ଆସୁନ୍ ଆମେ HCF and LCM ର ଗୁଟେ ସିମ୍ପଲ କ୍ୱେଶ୍ଚନ ଟେ କର୍ମା। ଦେଖୁନ୍, କେଉଁ ବୃହତ୍ତମ ସଂଖ୍ୟା ଦ୍ୱାରା 59, 75 ଓ 91କୁ ଭାଗ କଲେ ପ୍ରତ୍ୟେକ ସ୍ଥଳରେ ତିନ ଭାଗଶେଷ ରହିଯିବା ବୋଲଛେ। ଯେତେବେଲେ ବି କହିଦେବା ବୃହତ୍ତମ ସଂଖ୍ୟା ବୋଲିଦେବା ବେଲେ ଜାନି ପାଇବେ ସେଟା ଆମକେ ଗସାଗୁ ବାହାର କରବାର ଅଛି। ଆଉ କାହାର କାହାର ଦ୍ୱାରା? 59, 75 ଆଉ 91କେ ଭାଗ କଲେ ପ୍ରତ୍ୟେକ ସ୍ଥଳରେ ତିନ ବଞ୍ଚବା ଭାଗଶେଷ। ତ ତିନକେ ଆମେ କାଁ କର୍ମା? କାଟିଦେମା। ଇ ସବକର୍ ନୁ ତିନକେ ହଟେଇ ଦେମା। ତାପରେ ଆମେ କାଣା କର୍ମା? ଗସାଗୁଟା ବାହାର କର୍ମା। ତ ଦେଖୁନ୍, 59ରୁ ଯେତେବେଲେ ତିନ କାଟବେ, ଇନେ 56 ହେଇଯିବା, 75ରୁ ତିନ କାଟଲେ 72, 91ରୁ ତିନ କାଟଲେ 88 ହେବା। ଦେଖୁନ୍, ଗସାଗୁ ବାହାର କରିବାର ତରିକା ବହୁତଟେ ଅଛେ, କିନ୍ତୁ ଆମେ ଗୁଟେ କାଁ କର୍ମା? ସିମ୍ପଲ ସା ତରିକା, ଡିଫରେନ୍ସ ଚେକ୍ କର୍ମା, ଅନ୍ତର ଚେକ୍ କର୍ମା। ତ ଇନେ ଦେଖୁନ୍, ଅନ୍ତର ଦେଖମା ବେଲେ 12ରୁ 6 ଗଲେ 6, 6ରୁ 5 ଗଲେ 1। 16 ଇତାକେ ବିଭାଜ୍ୟ କରୁଛେ କେଁ? 16 ଇତାକେ ବିଭାଜ୍ୟ କରୁଛେ କେଁ? 16 ଇତାକେ ବିଭାଜ୍ୟ କରବା କେଁ? ବିଲକୁଲ ନି କରେ। ତ ଇଟା ନି ହେଇପାରେ। ତାରପରେ ଇତାର କାଁ କର୍ମା? ଆମେ ଗୁଣନୀୟକ ମାନେ ବାହାର କର୍ମା। 8 ଦୁଣେ 16। ତ 8 ଇତାକେ ବଡ଼ ସଂଖ୍ୟାକେ ନେବେ, ଯେହେତୁ ଗସାଗୁ ବାହାର କରୁଛେ, ମାନେ ବଡ଼ ସଂଖ୍ୟା ନେମା। 8 ଦେଖୁନ୍, 8 ସତା 56, 8 ନୁଆ 72, 8 ତିନି ଇତାକେ କର୍ମା ବେଲେ 11 ଅଷ୍ଟା 88। ବେଲେ ଇ ଯେନ୍ ବଡ଼ ସଂଖ୍ୟା, ଇମାନକେ ସବକେ ବିଭାଜ୍ୟ କରିଦଉଛେ ବେଲେ ଜାନବେ ଯେ ଇଟା ଏକା ସେ ତାର ଗସାଗୁ ବୋଲି। ତ 8 ସେ ବୃହତ୍ତମ ସଂଖ୍ୟା ଯେନ୍ଟା କି 59, 75, 91କୁ ଭାଗ କଲେ ପ୍ରତ୍ୟେକ ସ୍ଥଳରେ ତିନ ଭାଗଶେଷ ରହେବା।